ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་དང་གོང་ས་མཆོག་གི་དྲུང་སྤྱིའི་དབུ་བཞུགས་སི་ནང་ཐུགས་བདེ་ཞིག་དེ་རིང་ཁ་ལ་ཙེ་ཟེར་ཐང་ངི་གཟིགས་སྐོར་མཛད་དེ་གསུང་ཆོས་ར་བའི་གྲ་སྒྲིག་ཀུན་ནི་ལྟ་རྟོག་ཚད་ལེན་ན་མཛད་དེ་ནོག། ལ་དྭགས་སི་ཨེམ་པི་ལོག་ས་བྷའི་ནང་ང་ལ་དྭགས་ཐེ་ཏེ་ཡུལ་ཁག་སོ་སོའི་ནང་ང་རྩ་ལེན་ལས་ཁག་དང་འབྲེལ་ཏེ་ཡར་རྒྱས་སི་ལས་གཞི་ཀུན་ནི་སྐོར་ལ་དྲི་བ་མཛད་དེ་ནོག། ཡང་སྐྱོབ་བྱེད་དེ་ལས་གཞི་རེ་ནང་ང་ཡུལ་དོན་ལ་གྲོངས་མཁན་ཀོན་སི་ཊེ་བལ་མོ་ཧམ་མད་ར་ཟ་དད་གུས་ཞུ་ཅེས་ལ་ཀར་གིལ་ལི་ནང་ང་ལ་དྭགས་པུ་ལིས་སི་ཕྱོགས་ནས་མཛད་སྒོ་ཞིག་གྲ་སྒྲིག་མཛད་དོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་པོ་གཟིགས་ས་མཛད། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན། སྐྱབས་མགོན་རྒྱལ་དབང་ཡིད་བཞིན་ནོར་བུ་མཆོག་གི་དྲུང་སྤྱི་ལ་དྭགས་ཡོངས་སི་དགོན་པ་ཚོགས་འདུ་སི་ཁྲི་པ་དང་ལ་དྭགས་ནང་པའི་ཚོགས་འདུ་སི་ཁྲི་པ་གཞོན་པ་ཀུན་ནི་ཐུགས་བདེ་ཞིག་དེ་རིང་ཁ་ལ་ཙེ་ཟེར་ཐང་ངི་གཟིགས་སྐོར་མཛད་དེ་སྐུ་མདུན་ནི་གསུང་ཆོས་དང་འབྲེལ་ཏེ་གྲ་སྒྲིག་ཀུན་ནི་སྐོར་ལ་གཟིགས་རྟོག་ལེན་ན་མཛད་དེ་ནོག། ཨི་དུས་སྡེ་དཔོན་ནི་གསུང་ཆོས་སི་གཙོ་གནས་སི་ཀ་ལས་གཞི་ཀུན་ཤུགས་ཅན་དང་མཉམ་པོ་སྲུལ་ལེན་ཡོད་མཁན་པའི་ཀ་ཐད་པོ་མངོན་བཅུག་ཡིན་ཞིག། གཤམ་ཡུལ་ལྗོངས་སི་སྒམ་ཡུལ་པ་ཀུན་ཀོན་ཊྲེག་ཊར་ཀུན་དང་གཞུང་ངི་འབྲེལ་ཡོད་ལས་ཁུངས་ཀུན་ལ་བསྟོད་ད་མཛད་དེ་ནོག། ཨི་དུས་སྐུ་མདུན་ནི་དྲུང་སྤྱི་བསྟན་འཛིན་སྟག་ལྷས་བཤད་ད་མཛད་མཁན་ནང་བཞིན་སྐྱབས་མགོན་རྒྱལ་དབང་ཡིད་བཞིན་ནོར་བུ་སྐུ་མདུན་ཁ་ལ་ཙེ་ཡ་ཆིབས་བསྒྱུར་སྐྱང་ང་མཛད་མི་མཛད་དེ་སྐོར་ལ་སྐུ་མདུན་ནི་ཀོར་ཀ་མི་ཊིའི་འཐུས་མི་ཀུན་དང་མཉམ་པོ་གྲོས་བསྡུར་མཛད་དེ་སྟིང་ནས་ཐག་བཅད་ལེན་ཅེས་ཡིན་མཁན་ནི་སྐོར་ལ་བཤད་ད་མཛད་དེ་ནོག། དེ་རིང་ཚོགས་པ་ཡི་ཁ་ལ་ཙེ་ཡ་ང་ཏང་ཨ་ནེ་མ་ཕེབས་ས་ཡོད། དེ་ནས་ཉེ་ཞ་ཚང་མས་དུས་མ་རྒྱུན་རིང་གི་ཁ་ལ་ཚང་མས་འདོད་པ་ཡིན་ནོག་ཤ་མ་ཕེབས་ཤེས་ཟེར། དེ་ནས་ང་ཏང་ཚང་མའི་རེ་བ་ཡིན་ནོག་ཟེར་ན་ཚང་མས་མ་ཕེ་ཝ་རེ་བལ་ཐོག་ནས་དེ་སྲིད་ལ་ནོག་ཟེར་ང་ཏང་རེ་བ་ཆེན་པོ་ཡིན། His Holiness के विजिट को लेके एक जो एक इमोशन जो बना हुआ था और एक सेंटिमेंट्स बना हुआ था, तो उसको लेके मैं समझता हूँ यहाँ पे सारे जो है यहाँ के लोग एक हो गए, पूरे स्टेक होल्डर्स एक हो गए। हर एक इंडिविजुअल जो है मैं समझता हूँ इस पूरे सपना को पूरा करने के लिए आगे बढ़ के काम किया है। तो दिस འཛོམས་ར་གཡོག་མི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་ལོག་ས་བྷའི་ནང་ང་གཙོ་གཞུང་ངི་གཞོན་ནུ་ཀུན་ནི་ཕན་བདེ་དང་རྩ་ལེན་སི་བློན་པོ་ཨ་ནུ་རག་སིང་ఠ་ཀུར་ལ་ལ་དྭགས་ཐེ་ཏེ་རྒྱ་གར་རི་ནང་ང་ཁེ་ལོ་ཨིན་ཌི་ཡ་པྲོ་གྲམ་མི་ནང་ལོགས་ཀ་ཡར་རྒྱས་སི་ལས་གཞི་ཅི་རིགས་སྲུལ་ལེན་ཡོད་ཡང་ཨི་བོའི་བཞག་སྟེ་ཚེ་པེ་དེ་ལས་སྣེ་སྐབས་བིང་ཡིན་ཡོད་མི་ཡོད་དེ་སྐོར་ལ་དྲིས་ཏེ་དྲི་བ་མཛད་མཁན་པོ་ལན་སལ་ཡིན་ཅིག། གཙོ་གཞུང་ངི་རྩ་ལེན་ལས་ཁག་གི་བློན་པོས་ཁེ་ལོ་ཨིན་ཌི་ཡ་སྒྲིག་རིམ་མི་ནང་ལོགས་ཀ་རྩ་ལེན་ལ་ཡར་རྒྱས་སལ་ལེན་ཡོད་མཁན་དང་ཁེ་ལོ་ཨིན་ཌི་ཡ་ཡུཐ་གེམས། ཁེ་ལོ་ཨིན་ཌི་ཡ་ཡུ་ནི་ཝར་སི་ཊི་གེམས་དང་ཁེ་ལོ་ཨིན་ཌི་ཡ་ཝིན་ཊར་གེམས་ཙོགས་སི་ལོ་འཁོར་རི་སྒྲིག་རིམ་སྣ་ཚོགས་གྲ་སྒྲིག་མཛད་དེ་ཡོད་མཁན་ནི་སྐོར་ལ་བཤད་མཛད་དེ་ནོག། ཨིན་ན་དུས་ལ་ཁོང་ངི་དག་ས་ཚུགས་པ་སྒོར་བྱེ་བ་18་དང་འབུམ་28་དེ་འགྲོ་སོང་ངི་ཀ་རྩ་ལེན་སི་ལྡན་ནི་བཟོའི་འཆར་གཞི་བཞིའི་ཀ་ཁྲོ་ཁེ་ལོ་ཨིན་ཌི་ཡ་སེན་ཊར་གསུམ་དང་ལ་དྭགས་སི་ཕི་ཡ་ Sports Authority of India Training Centre ལ་གནང་བ་སལ་ཏེ་ཨིན་མཁན་ནི་སྐོར་ལ་བཤད་མཛད་དེ་ནོག། ལ་དྭགས་གཞུང་མངའ་སྡེའི་ལམ་སྟོན་པ་ཌོག་ཊར་པ་ཝན་ཀོ་ཏ་ཝལ་ལི་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ལ་དྭགས་སི་ནང་ང་གཙོ་གཞུང་ངི་ཕྱོགས་ནས་ལོ་འཁོར་རི་བ་ཇེཊ་ལེབ་ཨིན་ཡོད་མཁན་ཀུན་ཙམ་ཐུབ་མང་ང་སང་མང་ང་སྐྱག་ཅེས་སི་ཐོག་ག་བརྩོན་འགྲུས་མཛད་དེ་ཡོད་མཁན་དང་ལ་དྭགས་སི་ནང་ང་གསར་བཞེངས་ཡར་རྒྱས་སི་དུས་ཚད་ཉུང་མ་གཏོགས་མེད་མཁན་བོ་ནང་ང་བོར་ཏེ་ཡར་རྒྱས་སི་ཐབས་ལྡིང་ཀུན་དུས་སི་ཀ་ཚིར་ཀ་ལྡེ་མོ་དང་མཉམ་པོ་མཛད་དེ་ཡོད་མཁན་ནི་སྐོར་ལ་བཤད་མཛད་དེ་ནོག། ཨི་དུས་སྐུ་ཞབས་ཀོ་ཏ་ཝལ་ལི་ལ་དྭགས་སི་ས་ཀྱད་ཀུན་ཌི་ཇི་ཊལ་མཛད་ཅེས་སི་ཐོག་ག་ལས་གཞི་སྲུལ་ལེན་ཡོད་མཁན་ནི་སྐོར་ལའང་བཤད་མཛད་དེ་ནོག། ये कम हो जाता है, मतलब समझ लो कि एंड पे आ जाता है। और तो इस बड़े ही शॉर्ट पीरियड में आपने वो सारा डेवलपमेंट करना होता है जो एक साल में आपने डेवलपमेंट प्लान किया होता है। तो इसलिए हमने पिछले 2-3 साल से ये अब एक कैलेंडर ही डिवाइस कर लिया है कि जितना भी अगले साल के प्लान होंगे, वो हम उसको पहले ही बना लेते हैं और ताकि अप्रैल के महीने में काम जो हैं, नए जो हैं, वो ग्राउंड पे जो हैं, वो शुरू हो जाएं और जो ऑनगोइंग वर्क्स भी हैं, उनका भी एलोकेशन जो है, वो दे दिया जाए, ताकि ग्राउंड के ऊपर जो इम्प्लीमेंटिंग एजेंसी है, उनको, उसको मालूम हो कि इस साल कितना एलोकेशन है, वो अकॉर्डिंगली वो अपना वर्क जो है, प्लान करते हैं। तो इस साल हमने इसमें आगे बढ़कर एक और एचएलजी साहब के जो इंस्ट्रक्शंस पे किया कि जो even ongoing works थे, जैसे मान लीजिए जो हमारे काम चल रहे थे, उनका जो प्लान था, जो कि सर्दियों के कारण बंद हो जाते हैं, उनको फिर रिज्यूम करते हैं हम अप्रैल मई में, लेट अप्रैल और अर्ली मई में। तो उसमें एलोकेशन डिसाइड करनी थी कि इस काम के लिए कितनी एलोकेशन होनी चाहिए। तो इसमें हमने दोनों लद्दाख ऑटोनॉमस जो हिल डेवलपमेंट काउंसिल्स हैं, उन दोनों को इन्वॉल्व किया through deputy commissioner, और उन्होंने आपस में, काउंसिल्स ने बैठ के अपनी अपनी जगह पे ये डिसाइड किया कि किस काम के लिए कितना पैसा जो है वो होना चाहिए। ཨིན་ན་གསར་སྤེལ་ཚོགས་པའི་སྐབས་ཁོང་ངི་SSC དང་SSRB རྒྱུགས་སེ་གྲུབ་འབྲས་ཕིང་ཅེས་སི་ནང་ང་འགོར་གཞི་ཆ་མཁན་ནི་རྒྱུ་མཚན་གུན་ནི་སྐོར་ལ་ཤད་ད་མཛད་དེ་ཅིག་ཨི་རྒྱུགས་སེ་གྲུབ་འབྲས་གུན་ཙམ་ཐུབ་མགྱོགས་པ་བིང་ཅེས་སི་རེ་བ་མངོན་བཅུག་ག་མཛད་དེ་ནོག། कि आपने इनको एडमिट कार्ड भी दे दिया था, आपने इनका एग्जाम भी ले लिया है, अब ये सिलेक्ट लिस्ट में भी आ गए हैं, तो अब ये कोई ग्राउंड नहीं है कि आप ये कहें कि अब ये जो है वो हम उसको रिजेक्ट करेंगे। उन्होंने डायरेक्शन दी कि आप सबका रिजल्ट निकालो, इनका रिजल्ट निकाल दो। तो जब ये फैसला अनाउंस हुआ तो हमें भी बहुत रिलीफ मिला as a administration, क्योंकि हमारी पोस्टें खाली पड़ी हैं। हमारे को तो इतनी ज़रूरत है इस वक्त, हमारे इन पोस्ट को भरने की सबसे ज़्यादा ज़रूरत है। हमारी एडमिनिस्ट्रेशन जो है तभी इफेक्टिव हो पाती है जब हमारी वेकेंट पोस्ट जो है वो फिल हो जाएं with the regular employees. तो हमको जब हमने लगा कि तो बहुत अच्छा फैसला आया है double bench high court का, तो हमने एसएससी के चेयरमैन साहब को लिखा कि प्लीज़ आप ये रिजल्ट, जो honourable high court का फैसला है, हम इससे पूरे एग्री करते हैं, ये बहुत अच्छा ऑर्डर है, रीजनेबल ऑर्डर है, हम पूरी तरह से एग्री करते हैं, आप इसको इम्प्लीमेंट कर दीजिए। उन्होंने कहा था कि आप इनका रिजल्ट डिक्लेयर कर दीजिए, तो हमने कहा आप इन बच्चों का रिजल्ट डिक्लेयर कर दीजिए। ये हमने उनको 20 जून को लिख दिया। तो उसके बाद मीटिंग हमारी हुई, मतलब होम सेक्रेटरी साहब की मीटिंग हुई एसएससी के चेयरमैन के साथ। तो वहाँ ये हमने कहा कि अब ये हमने इनको लिखा हुआ कि आप हमें रिजल्ट डिक्लेयर कर दीजिए इन बच्चों का जो मेरिट लिस्ट में आ गए, ताकि ये अपना ज्वाइन कर लें। तो उन्होंने कहा नहीं, हमारा जो इसमें जिन बच्चों के था तो कुछ इशू था, हम उनका तो अभी नहीं डिक्लेयर कर सकते, हम उनके लिए तो सोचेंगे कि हम इस ऑर्डर को चैलेंज करेंगे, लेकिन जिन बच्चों का तो कोई भी मतलब इशू नहीं था, यानी कि जिन्होंने फॉर्म भी बिल्कुल परफेक्टली ओके भरे थे और जो एग्ज़ाम दे के जो मेरिट लिस्ट में आए थे, तो उनका तो कोई इशू नहीं है, तो हम उनका रिजल्ट डिक्लेयर कर देंगे। ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་All Ladakh Unemployed Youth Association ནི་འཐུས་མི་གུན་དང་ཐུག་ག་མཛད་དེ་SSC དང་LHD SSRB རྒྱུགས་སེ་གྲུབ་འབྲས་ཕིང་ཅེས་དང་འབྲེལ་ཏེ་དོན་རྩ་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཨི་དུས་སྡེ་དཔོན་ནི་SSC དང་SSRB རྒྱུགས་སེ་གྲུབ་འབྲས་ཕིང་ཅེས་ལ་འབད་བརྩོན་དང་ལས་སེ་ཆད་མེད་ལ་ཧྲུལ་ལིན་ཡོད་མཁན་ནི་སྐོར་ལ་ཤད་མཛད་དེ་ཅིག། ཨིན་ན་དེ་མཇུག་ཚུགས་པ་LHD SSRB རྒྱུགས་སེ་གྲུབ་འབྲས་ཕིང་བཅུག་ཅེས་སི་བློ་ཐག་བཅད་དེ་ནོག། ལ་དྭགས་གཞུང་མངའ་སྡེའི་མཐོ་རིམ་ཡོན་ཏན་ལས་ཁག་གི་པྲིན་སི་པལ་སེ་ཀྲེ་ཊྲི་སན་ཇིབ་ཁིར་ཝར་རི་དབུ་བཞུགས་སི་ནང་སི་ཊེཊ་སེ་ལེག་ཤན་ཀོ་མི་ཊི་ཚོགས་པ་ཞིག་ཚོགས་ཏེ་ 2023 མི་ཡུལ་ལི་ལྟ་ནི་དགེ་རྒན་རྒྱལ་ཤོས་བདམ་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། ལ་དྭགས་གཞུང་མངའ་སྡེ་ནེ་དགེ་རྒན་རྒྱལ་ཤོས་བདམ་ཅེས་སི་ཕི་ཡ་གཙོ་གཞུང་ངི་ཕྱོགས་ནེ་སྒྲིག་ཁྲིམས་སྤེལ་ཏེ་ཡོད་མཁན་བོའི་ལྟ་ནི་ཀ་དགེ་རྒན་ལྔ་ཤོརޓ་ལིསྟ་མཛད་དེ་ཡོད་དེ་ནོག། འི་དགེ་རྒན་གུན་སློབ་གྲྭ་ཁང་ངི་ནང་དུས་སོ་མའི་བཟོ་ཐབས་མཉམ་པོ་ཡོན་ཏན་སློབ་སྦྱོང་ངི་ཐབས་སོ་མ་བཀོལ་ལེན་ཡོད་མཁན། སློབ་ཕྲུག་གུན་ལ་སེམས་སྡོམ་མེད་པ་ཐད་པོ་མཉམ་པོ་ཡོན་ཏན་སློབ་སྦྱོང་ངི་སྐབས་སལ་ཅེས། ཡོན་ཏན་སློབ་སྦྱོང་ངི་ཕི་ཡ་ཀ་ཟུག་ཅ་ལག་རིགས་བཀོལ་ལེན་ཡོད་ཡང་ཡོན་ཏན་སློབ་སྦྱོང་ངི་ཚིར་ཀ་བདེ་མོ་མཉམ་པོ་འགྲུལ་བཅུག་ཅེས་ལ་ཙམ་ཞིག་ཁག་རྣམས་སིན་ཡོད་ཡང་ཡོན་ཏན་སློབ་སྦྱོང་ངི་ནང་སྤྱི་ཚོགས་སི་མི་མང་ཚང་མ་མཉམ་པོ་ཧྲེས་ཏེ་ཡང་མཐུན་གཅིག་སྐྱོད་དེ་ཡོན་ཏན་སློབ་སྦྱོང་ཡོན་ཏན་བསླབ་ཅེས་སི་ནང་ང་ཁག་ཙམ་ཞིག་རྣམས་སིན་ཡོད་ཡང་འབྲི་ཀློག་གི་ཡོན་ཏན་གཅིག་པོ་མན་པ་གཞན་ཤེས་རྒྱ་སོ་མ་སོ་མ་སྤེལ་ཅེས་ལ་ཀ་ཟུག་ཐབས་རིགས་བཀོལ་ལེན་ཡོད་དེ་ཚང་མའི་སྐོར་ལ་ནན་ཏན་གཟིགས་སིན་ཨིན་ནོག། གཙོ་གཞུང་ངི་ཕྱོགས་ནེ་དགེ་རྒན་རྒྱལ་ཤོས་གུན་ལ་ཡུལ་ལི་ལྟ་ནི་གསོལ་རས་སལ་ཅེས་སི་དམིགས་གཞི་བོ་སློབ་ཕྲུག་གུན་ལ་ཡོན་ཏན་སལ་ཅེས་ལ་ཚ་ན་རྣམས་ཏེ་ཕྱག་ལས་གང་ཤན་མཛད་དེ་ཡོད་མཁན་དགེ་རྒན་གུན་ལ་སྤོབས་པ་ཡར་སྐྱེད་མཛད་ཅེས་དང་ཁོང་གུན་ལ་རྩིས་པ་ཕུལ་ཅེས་དང་མཉམ་པོ་མཉམ་པོ་སློབ་ཕྲུག་གུན་ལ་སྤུས་དག་པའི་ཡོན་ཏན་བློ་འཁེལ་ཐུབ་པ་མཛད་ཅེས་པོ་ཨིན་ནོག། UT ལ་དྭགས་ཀྱི་Disaster Response Force ཀར་གིལ་ཡུ་ནིཊ་ཏི་འཐུས་མི་ཀོན་སི་ཊེ་བལ་མོ་ཧམ་མད་ར་ཟ་ཇུ་ལའི་ཚེས་ 22 སི་ཞག་ག་ཀར་གིལ་ལི་ཀག་སར་ཟམ་པའི་ཉེ་འཁོར་ལ་སྐྱོབ་བྱེད་དེ་ལས་སེ་ཧྲུལ་ཏུས་མ་སྐྱོན་ཆེན་མོ་སོང་སྟེ་སྟིང་ནེ་སྔོན་ལ་ཀར་གིལ་རྫོང་ངི་སྨན་ཁང་ཡང་དེ་སྟིང་ནེ་ཤྲི་ན་གར་རི་སྐིམ་སྨན་ཁང་ང་སྨན་དཔྱད་དི་ཕི་ཡ་བཀལ་ཏེ་ཨིན་པིན། ཡང་སྟིང་ནེ་ཁོང་ཡུལ་དོན་ལ་གྲོངས་ཏེ་ཨིན་ནོག། ལ་དྭགས་པུ་ལིས་ཀར་གིལ་ལི་ཕྱོགས་ནེ་ཡུལ་དོན་ལ་གྲོངས་མཁན་མོ་ཧམ་མད་ར་ཟ་དད་གུས་ཞུ་ཅེས་ལ་མཛད་སྒོ་ཞིག་གྲ་སྒྲིག་མཛད་དེ་ཨིན་ནོག། ཨི་ཏུས་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་རྫོང་དཔོན་ཨེས་ཨེས་པི་དང་ལ་དྭགས་པུ་ལིས་སི་དཔོན་པོ་དང་སྐུ་གཤེགས་སི་ནང་མི་གུན་ཐུགས་ས་མཛད་དེ་ཨིན་ནོག། District Disaster Management Authority ལེ་ཕྱོགས་ནེ་ཐོ་རེ་ལེ་ནང་ང་ས་འགུལ་དང་ཆུ་ལོག་ཙོགས་སི་དུས་སྐབས་ཟུར་པོ་གུན་ནི་འགོག་ཐབས་དང་སྐྱོབ་བྱེད་དི་ཐབས་གུན་ནི་སྐོར་ལ་མོག་ཌྲིལ་ཞིག་མཛད་ཅེས་ཨིན་ནོག། ཨི་མོག་ཨེག་སར་སའིས་པོ་DDMA ལེ། NDMA། NDRF། UTDRF། པུ་ལིས་དང་དམག་སྡེ་གུན་ནི་ཟུང་འབྲེལ་ལ་གྲ་སྒྲིག་མཛད་ཅེས་ཨིན་ནོག། ཡང་ཨི་རིང་ལ་མི་མང་གུན་ལ་སའི་རན་ནི་ཀུ་ཅོ་ཚོར་ན་འཇིགས་འཚབ་སྐྱེ་མ་དགོས་མོལ་ཏེ་སྔན་ལོགས་སེ་ཤང་སྐུལ་མཛད་དེ་ཨིན་ནོག། ཇུ་ལའི་ཚེས་30འི་ཞག་ག་ཨ་ཁིལ་བྷ་ར་ཏི་ཡ་ཤིག་ཤ་ས་མ་གམ་མི་མཛད་སྒོའི་སྐབས་གཙོ་གཞུང་ངི་ཡོན་ཏན་ནི་སྐོར་རི་བློན་པོ་དྷར་མེན་དྲ་པྲ་དྷན་ནི་སིན་དྷུ་སེན་ཊྲལ་ཡུ་ནི་ཝར་སི་ཊི་ལེ་ནང་ང་ཨེཌ་མི་ཤན་ལེན་མཁན་སློབ་ཕྲུག་གུན་ནི་ཁག་དང་པོ་ཨེཌ་མི་ཤན་ལེ་ཊར་གུན་སལ་ལ་མཛད་དེ་ཨིན་ནོག། ལ་དྭགས་སི་ནང་ང་སེན་ཊྲལ་ཡུ་ནི་ཝར་སི་ཊི་ཕེ་ཅེས་ལ་2021གི་ཨོ་གསྟ་ཏེ་ཟླའི་ནང་ང་ལོག་ས་བྷའི་ནང་ང་ཁྲིམས་འཆར་ལ་གནང་བ་སལ་ཏེ་ཨིན་པིན། ཡང་ཏེའི་སྟིང་ནེ་སེན་ཊྲལ་ཡུ་ནི་ཝར་སི་ཊི་ཨེཀྚ་ཏེ་ནང་ང་བཟོ་སྐྱོར་ཁྱོངས་ཏེ་སིན་དྷུ་སེན་ཊྲལ་ཡུ་ནི་ཝར་སི་ཊི་མཛད་ཅེས་སི་ཐག་བཅད་ལེན་ཏེ་ཨིན་པིན། ལ་དྭགས་དབུས་གཞུང་མངའ་སྡེའི་གཞོན་ནུ་གུན་ནི་ཕན་བདེ་དང་རྩལ་ཡངས་ལས་ཁག་གི་ངེས་སྟོན་པ་གཞོན་པ་མོ་ཟེས་ཀུན་བཟང་ངི་དེ་རིང་ཀར་གིལ་ལི་ནང་ངི་རྩལ་ཡངས་ལས་ཁག་གི་ཚོགས་སྡེ་གུན་ནི་འཐུས་མི་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ཀར་གིལ་རྫོང་ངི་ནང་ང་ལྡན་ནི་བཟོའི་ཡར་རྒྱས་སི་ལས་ཚིར་གུན་ནི་སྐོར་ལ་གྲོས་བསྡུར་མཛད་དེ་ཨིན་ནོག། གློག་ཤུགས་ལས་ཁུངས་ལེ་ཕྱོགས་ནེ་ཨོ་གསྟ་ཏི་ཚེས་19འི་ཞག་ག་རྫོང་དཔོན་ནི་ཡིག་ཚང་ངི་ནང་ང་གློག་ཤུགས་སི་ཊེ་རིཕ་དང་འབྲེལ་ཏེ་མི་མང་གུན་ནི་ཞུ་རྒྱ་གསན་ཅེས་ཨིན་ནོག། ལེ་ཉོ་མ་དང་ནུབ་ར་རྫོང་ཁག་གི་གམ་ཡུལ་སོ་སོའི་ཨང་གན་ཝ་ཌི་གཙོ་གནས་གུན་ནི་ལས་བྱེད་པ་གུན་ནི་གོ་གནས་སྟོང་པ་ཡོད་མཁན་གུན་སྐང་ཅེས་ཨིན་ནོག། བཀའ་ཁྱབ་ནང་བཞིན་ཉོ་མ་རྫོང་ཁག་གི་ཨན་ལེ་གོང་གཡོག་ཨན་ལེ་ཊི་ཨར། ཨན་ལེ་ཁལ་དོ་དང་ཅུ་མུ་རེ་ཨང་གན་ཝ་ཌི་གཙོ་གནས། ལེ་རྫོང་ཁག་གི་མ་ནེ་སེར་མོ་ཅང་སྤ་ཕེ་བཀྲ་ཤིས་མཐོང་སྨོན་གཉིས་པ་དང་ཊི་ཨར་དྲུག་པའི་ཨང་གན་ཝ་ཌི་གཙོ་གནས་གུན་དང་ནུབ་ར་རྫོང་ཁག་གི་ཅ་ར་ས་ལྕང་ལུང་དང་བདེ་སྐྱིད་དི་ཨང་གན་ཝ་ཌི་གཙོ་གནས་གུན་ནི་ཀ་བུ་མོ་ཨང་གན་ཝ་ཌི་ལས་བྱེད་པ་གུན་ལེན་ཅེས་ཨིན་ནོག། རེ་ལྟོས་པ་གུན་ཨིན་ན་གམ་ཡུལ་གུན་ནེ་ཨིན་མཁན་ཡང་ཐུགས་འདོད་ཡོད་མཁན་རེ་ལྟོས་པ་གུན་ཨིན་ན་ཟླའི་ཚེས་18ཚུགས་པ་ལེ་ ICDS ལས་ཁུངས་ལ་སྐྱོད་དགོས་ཏེ་ཨིན་ནོག། ནིའུ་ཨིན་ཌི་ཡ་ལི་ཊ་རེ་སི་པྲོ་གྲམ་མི་ནང་ལོགས་ཀ་ཆེ་གྲལ་ལི་ཡོན་ཏན་ལེན་ནིན་ཡོད་མཁན་རེ་ལྟོས་པ་གུན་ལ་ཨིན་ན་ཟླའི་ཚེས་6གི་ཞག་ག་ལེ་རྫོང་ངི་ལས་ཡུལ་ཁག་ཚང་མའི་ནང་ང་ Foundational Literacy and Numeracy Assessment Test ཏེ་རྒྱུགས་པོ་སྔ་ཏོག་ཆུ་ཚོད་10པ་ནེ་ཕར་ལ་ཆ་ཅེས་ཨིན་ནོག། ཏེ་ཕིའ་འི་སློབ་སྦྱོང་ལེན་མཁན་ཚང་མ་ལ་རྒྱུགས་སི་ནང་ཁག་ལེན་ཅེས་ལ་ཡོན་ཏན་ལས་ཁུངས་སི་དཔོན་པོ་ཆེན་མོའི་ཕྱོགས་ནེ་ཞུ་བ་ཕུལ་ཏེ་ཡོད་དེ་ནོག། མཉམ་པོ་འབྲེལ་ཡོད་དཔོན་པོ་དང་ PRI འཐུས་མི་གུན་ལའང་སྐར་མའི་འཐུས་དགོས་ཏེ་ཨིན་ནོག། ལེ་རྫོང་ངི་ཡོན་ཏན་ལས་ཁུངས་སི་ཨེ་སིས་ཊེནཊ་སེ་ཀེ་ཊ་རི་ཕྱོགས་ནེ་འབྱོར་མཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ཨིན་ན་ཟླའི་ཚེས་10ནེ་ཕར་ལ་2021-22སི་ JKSOS སི་འཛིན་གྲྭ་10པའི་ལོ་འཁོར་རི་རྒྱུགས་འགོ་འཛུགས་ཆ་ཅེས་ཨིན་ནོག། ཏེ་ཕིའ་རྒྱུགས་སི་ནང་ང་ཁག་ལེན་ཅེས་ཅན་རེ་ལྟོས་པ་གུན་ནི་རང་རང་ངི་ཨེཌ་མིཊ་ཀཱརཌ་གུན་ལེ་ཌའིཊ་ཏི་གཙོ་གནས་སི་ཀ་ནེ་ལེན་ཐུབ་ཅེས་ཨིན་ནོག། National Disaster Management Authority དྲུང་ཆེ་གཞོན་པ་ཨ་ལོག་ཀུ་མར་རཱཇ་ནི་ཝཱས་སི་ཀ་སྲིད་སྐྱོང་གཞོན་པ་དང་ཐུག་ག་མཛད་དེ་ NDMA ཕྱོགས་ནེ་རྒྱ་གར་རི་ཁག་སོ་སོའི་ནང་ང་དུས་སྐབས་ཟུར་པོ་གུན་ནི་གདོང་ལེན་མཛད་ཅེས་སི་ཐོག་ག་ལས་སི་སྲོལ་ལེན་ཡོད་མཁན་ནི་སྐོར་ལ་ཤད་ད་མཛད་དེ་ཨིན་ནོག། དབུས་གཙང་ཕྱོགས་ལས་ཨེག་ཛེ་ཀེ་ཊིབ་འཐུས་མི་གུན་ནི་འཐུས་སྡེ་ཞིག་སྡེ་དཔོན་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་རང་སྐྱོང་ཚོགས་པའི་ཕྱོགས་ནེ་ལེ་ནང་ང་གཞིས་ཆགས་སྐྱོད་དེ་ཡོད་མཁན་ནི་བོད་པ་མི་མང་གུན་ནི་ཕན་བདེའི་ཕིའ་ལས་སི་སྣ་ཚོགས་སྲོལ་ལེན་ཡོད་མཁན་དང་རོགས་འབྲེལ་མཐར་སྐྱེལ་མཛད་དེ་ཡོད་མཁན་པའི་ཀ་ཐད་པོ་མངོན་བཅུག་ག་མཛད་དེ་ཨིན་ནོག། ཨིན་ན་དུས་ལ་འགོ་སྐྱོང་གུན་ནི་བོད་པ་མི་མང་གུན་ནི་ཕན་བདེ་དང་འབྲེལ་ཏེ་དོན་ཚན་ཁག་ཅན་གུན་ནི་ཀ་གྲོས་བསྡུར་མཛད་དེ་ཨིན་ནོག། ཡང་ཨིན་ན་དུས་ལ་སྡེ་དཔོན་ནི་རང་སྐྱོང་ཚོགས་པའི་ཕྱོགས་ནེ་སྟིང་ཞིའི་ནང་རོགས་འབྲེལ་མཐར་སྐྱེལ་སལ་ཅེས་སི་བློ་ཁེལ་སལ་ཏེ་ཨིན་ནོག། ཨིན་ན་གུན་དང་པོ་དེ་རིང་ཨིན་ན་སུལ་ཐོན། ཇུ་ལེ།